ມື້ນີ້ມາພໍ້ກັນໃນຄລິບຍາວ ຄລິບສະຕຣີມເນາະຈ້າ ກັບຍາຍກອງວົງທອງຄຳ ຫຼືວ່າຍາຍຄຳກອງວົງທອງຄຳຄືເກົ່າ. ເປັນຈັ່ງໃດກັນແດ່ນໍຈ້າ? ຫຼຽນແລ່ນດີບໍ່? ຍອດວິວດີບໍ່ຈ້າ? ສຳລັບຍາຍກອງແລ້ວ ບໍ່ຢາກພາກຫຼາຍ ແຕ່ກໍເຮັດຄືເກົ່າ ສົ່ງງານຄືເກົ່າເນາະຈ້າເນາະ ເປັນກຳລັງໃຈໃຫ້ກັນຄືເກົ່ານັ້ນລະຈ້າ. ມື້ນີ້ຍາຍກອງຊິພາເຮັດຫຍັງນໍ? ໂອ້ຍ ແຕ່ງອົງຊົງເຄື່ອງໃສ່ເສື້ອຜ້າຢູ່. ເອົ້າ ແລ້ວລະບໍ່ບາດນີ້? ເອົ້າ ແລ້ວ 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 ຊິໄປເຮັດຫຍັງນໍບາດນີ້ເນາະ? ເອົ້າ ຊິມາລາກໄປໃສ? ໂອ້ຍ ລາກກະບະປູນໄປຫຍັງນໍບາດນີ້? ເບິ່ງແດ່ ເບິ່ງແດ່. ບໍ່ວ່າຈະເຮັດອັນໃດກໍແລ້ວແຕ່ ມັນກໍມີການເລີ່ມຕົ້ນໃໝ່ລອງໃໝ່ຄືເກົ່າເນາະຈ້າເນາະ. ຊິລາກໄປໃສເນາະຍາຍເອີຍ? ຮອດລະບໍ່? ຮອດລະບໍ່? ເອົ້າ ຮອດແລ້ວບາດນີ້. ເອົ້າ ເຮັດອີ່ຫຍັງເນາະບາດນີ້? ຍາຍຊິເຮັດຫຍັງ? ໂອ້ ເພິ່ນຊິລ້າງກະບະປູນ ກະບະປູນພໍ່ໃຫຍ່ເພິ່ນເອົາໄປທຳງານຫັ້ນນາ. ບາດນີ້ເພິ່ນລ້າງບໍ່ຫຼອນປານໃດ ຍາຍກອງກໍເລີຍເອົາມາ ກໍຊິເອົາມາລ້າງໃໝ່ ມາລ້າງໃໝ່. ຍາຍກອງຈະປູກເຫັດເຟືອງໃນຕະກ້າລອງເບິ່ງ ຈັກຜົນອອກມາຈະເປັນແບບໃດ ເພາະວ່າຍາຍກອງກໍບໍ່ເຄີຍເຮັດຈັກເທື່ອ. ນີ້ເທື່ອແລກທີ່ຊິປູກເຫັດເຟືອງໃນຕະກ້າ. ບໍ່ວ່າຈະເປັນອັນໃດກໍແລ້ວແຕ່ ເຮົາບໍ່ລອງເຮົາກໍບໍ່ຮູ້ ເຮົາບໍ່ລົງມືເຮັດ ເຮົາກໍບໍ່ຮູ້ວ່າຜົນລັບມັນຈະອອກມາເປັນແບບໃດເນາະພີ່ນ້ອງ. ທຸກຢ່າງເຮົາຕ້ອງລົງມືເອງ ເຮັດເອງ ເຮົາເຖິງຈະຮູ້ວ່າຜົນລັບມັນຈະເປັນແບບໃດ. ລ້າງແລ້ວແລ້ວ ຍາຍກອງກໍເປັ່ງນ້ຳໄວ້ ແລ້ວກໍມາເອົາເຟືອງເນາະ. ໃນລະຫວ່າງທີ່ເປັ່ງນ້ຳກໍຍ່າງມາເອົາເຟືອງໄປໄວ້ແຊ່ນ້ຳກ່ອນ. ເຮົາຕ້ອງແຊ່ເຟືອງໃສ່ນ້ຳໄວ້ກ່ອນໜຶ່ງຄືນ ຫຼື ສອງຄືນ. ກະຈັກແມ່ນບໍ່ແມ່ນລະ ຍາຍກອງກໍບໍ່ຮູ້ຄືກັນ. ຍາຍກອງກະສຶກສາເບິ່ງມາອີກເທື່ອໜຶ່ງຄືກັນເນາະ. ຄ່ອຍໆເຮັດ ຄ່ອຍໆທຳ ຄ່ອຍໆສຶກສາໄປເນາະຈ້າ. ຄືກັນກັບການທຳຄລິບເຮົານີ້ລະ ສາຍຄຣີເອເຕີເຮົານີ້ລະ ເຮົາກໍຕ້ອງຄ່ອຍເຮັດ ຄ່ອຍສຶກສາ ຮຽນຮູ້ໄປເລື້ອຍໆ ຄ່ອຍສັງເກດເບິ່ງຊ່ອງຂອງຕົວເອງວ່າເປັນຈັ່ງໃດແດ່ ຂອງພໍ່ແມ່ພີ່ນ້ອງເປັນຈັ່ງໃດແດ່. ຄັນຜົນລັບ ຫຼືວ່າຊ່ອງຂອງຕົວເອງດີ ກະພະຍາຍາມເຮັດໃຫ້ມັນດີຂຶ້ນເລື້ອຍໆ. ຄັນຍັງບໍ່ດີຂຶ້ນ ກະພັດທະນາ ປັບປ່ຽນ ປັບປຸງໃຫ້ມັນດີຂຶ້ນເນາະຈ້າ. ພຸ້ນແລ້ວ ຍາຍກອງກໍໄດ້ ບອກແຕ່ໝູ່ເດ້ ຂອງຕົວເອງກໍຍັງບໍ່ປານໃດ ລົງຫຍັງໄປກໍມິດຊີລີຢູ່ ບໍ່ຢາກພາກ. ເວົ້າໄປຫຼາຍແລ້ວຍາຍກອງບັດນີ້. ນີ້ໆ ຫຼັງຈາກເຮົາແຊ່ເຟືອງຄົບຄືນໜຶ່ງ ຫຼື ສອງຄືນແລ້ວ ເຮົາກໍມາເອົາເຟືອງຂຶ້ນຈາກນ້ຳໃຫ້ມັນສະເດັດນ້ຳກັນເນາະ. ໃນລະຫວ່າງລໍເຟືອງສະເດັດນ້ຳ ຍາຍກອງກໍຊິມາຫາໝ່ອງເອົາຕະກ້າໄວ້ ກໍຊິເອົາມາຊົນໄວ້ນີ້ລະ ຕະກ້າເຫັດນ້ອຍໆ ຍາຍກອງກໍໄດ້ ໄດ້ກ້ອນເຊື້ອເຫັດມານຳນ້າບ່າວສອງກ້ອນ ເພິ່ນໃຫ້ມາທົດລອງປູກເບິ່ງກ່ອນ. ແລ້ວເຮົາກໍເອົາອອກຈາກຖົງ ແລ້ວກໍມາຢີໆໃຫ້ມັນກະຈາຍກັນກ່ອນ. ຊັ້ນແລກກໍເອົາເຟືອງລົງກ່ອນເນາະຈ້າ ເຟືອງລົງກ່ອນ ຄວາມໜາເຮົາກະກະປະລິມານເອົາ ແລ້ວເຮົາກໍເອົາເຟືອງ ເຮັດເຟືອງໃຫ້ແໜ້ນແດ່ຈັກໜ້ອຍເນາະຈ້າເນາະ. ຕາມດ້ວຍປຸຍຄອກ ປຸຍຄອກຂອງເຮົານີ້ລະຈ້າ ແລ້ວກໍເອົາປຸຍແຫ້ງເດີຈ້າເດີ. ຕາມດ້ວຍເຮົາກໍໂລຍດ້ວຍເຊື້ອເຫັດທີ່ເຮົາຢີໆໄວ້ນັ້ນລະ ເຊື້ອເຫັດເຮົາກໍໂລຍຕາມຂອບຂອງຕະກ້າລະຈ້າ. ເຮົາກໍໂລຍໆໆໆໄປໃຫ້ຈົນຄົບ ເສັດແລ້ວກໍຕາມດ້ວຍນ້ຳຈັກໜ້ອຍໜຶ່ງ. ຂັ້ນຕອນຕໍ່ໄປກໍເຮັດຄືເກົ່າຈ້າ ເຮັດຄືເກົ່າຈົນໄດ້ເບິດທັງສາມຂັ້ນຕອນເນາະ ສາມຊັ້ນແໝ ບໍ່ແມ່ນສາມຂັ້ນຕອນ. ໂອ້ຍ ຍາຍກອງກໍໄດ້ ໂດຍຂັ້ນຕອນທີສາມ ເຮົາຈະໂລຍເຊື້ອເຫັດໃຫ້ເຕັມດ້ານໜ້າເລີຍເນາະຈ້າ. ເຮົາຈະບໍ່ໃສ່ສະເພາະຂອບ ເຮົາຈະໃສ່ໃຫ້ເຕັມດ້ານໜ້າ ແລ້ວກະລົດນ້ຳ. ເສັດແລ້ວເຮົາກະເອົາຖົງດຳ ຖົງດຳມາຄຸມໄວ້ຈ້າ ຄຸມໃຫ້ມິດຊິດເລີຍ. ປິດແບບນີ້ໄວ້ ໃຫ້ມິດຊິດແບບນີ້ໄວ້ປະມານ 3 ເຖິງ 4 ຄືນ ແລ້ວເຮົາກະມາເບິ່ງຂັ້ນຕອນຕໍ່ໄປເນາະຈ້າ.